ເຮັດນ້ຳຈິ້ມຊີຟູດອີກແລ້ວຈ້າ ມື້ນີ້ນະ. ມື້ນີ້ນີ້ກໍຄືຍ້ອນໄປຕອນແລງວັນອາທິດເລີຍເດີທຸກຄົນ, ຖ່າຍໄວ້ຕັ້ງແຕ່ແລງວັນອາທິດ. ນ້ຳຈິ້ມຊີຟູດນີ້ກໍເປັນອີກຢ່າງໜຶ່ງທີ່ລິນເຮັດດູ ເພາະວ່າອ້າຍບ່າວນັດນະ ເພິ່ນຈະມັກກິນຫອຍແມງພູ່, ຢ່າງເຊັ່ນມື້ນີ້ກໍປັ່ນກິນກັບຫອຍແມງພູ່ເດ້ເນຍ. ເຮັດຍາມໃດລິນກໍຈະເຮັດເປັນແບບຂຸ້ນໆແບບນີ້ເລີຍ, ນ້ຳຈິ້ມຊີຟູດແບບຂຸ້ນໆຈ້າ. ກ່ອນອື່ນກໍມາເບິ່ງແປງຜັກໄມ້ໄຜ່ໜ້າບ້ານກ່ອນ, ບໍ່ໄດ້ພາມາເບິ່ງມາອັບເດດດົນແລ້ວ ຫຼັງຈາກທີ່ຝົນຕົກຕະຫຼອດເລີຍ ບໍ່ມີເວລາອອກມາຖ່າຍຈ້າ. ລິນກໍພວນດິນ ແລ້ວກໍຕຽມປູກຜັກໃໝ່ແລ້ວ, ບາງສວນກໍປູກໄປແລ້ວລະ. ນີ້ພະອາທິດຍາມແລງຈ້າ ກຳລັງຈະຕົກດິນຢູ່ໜ້າບ້ານ ໜ້າໝູ່ບ້ານ ກໍສວຍງາມໄປອີກແບບ. ເຫັນແບບນີ້ແລ້ວຄິດຮອດບ້ານຈັ່ງກໍລິນນະ. ວັນອາທິດອອກຈາກບ້ານຕອນແລງໆຈ້າ ພາອ້າຍບ່າວນາດມາຫາໝໍ ກໍເຈັບຂໍ້ສອກຫັ້ນແຫຼະ ເຈັບບໍ່ຫາຍ. ປີນີ້ນະ ສຸຂະພາບບໍ່ຄ່ອຍດີເລີຍ ອ້າຍບ່າວນາດນະ ເຊົາຢ່າງໜຶ່ງກໍເປັນອີກຢ່າງໜຶ່ງ ທ່ຽວຫາແຕ່ໝໍ. ຫຼັງຈາກຫາໝໍເສັດແລ້ວເນາະ ຫາໝໍລຽບຮ້ອຍແລ້ວ ກໍຈະມາຍ່າງຕະຫຼາດຈ້າ. ຍ່າງເລາະໄປເລາະມາເບິ່ງນັ້ນເບິ່ງນີ້ ກໍບໍ່ໄດ້ອີ່ຫຍັງຊ້ຳຫຼອກ ໄດ້ແຕ່ແນວກິນ. ກໍມາແວະຮ້ານຫອຍແມງພູ່ຄືເກົ່າ ຍ່າງຜ່ານບໍ່ໄດ້ຫຼອກແນວມັກເພິ່ນ. ຕັດພາບມາຕອນຢູ່ບ້ານເລີຍ ລິນກໍຈະເຮັດນ້ຳຈິ້ມ ເປັນນ້ຳຈິ້ມຊີຟູດ ຈະປັ່ນເອົາເໝືອນເດີມ ແລ້ວກໍທຳເໝືອນເດີມ ສູດເດີມຈ້າ. ພິກໃຊ້ເປັນພິກຈິນດາແດງມື້ນີ້ນະ ເພາະວ່າບໍ່ມີພິກຂີ້ໜູ. ເອົາພິກ ກະທຽມ ລາກຜັກຊີໃສ່ລົງໄປໃນໂຖປັ່ນເລີຍ ແລ້ວກໍປຸງໃສ່ເກືອ ຜົງຊູລົດ ນ້ຳຕານ ນ້ຳບັກນາວ ໃສ່ນ້ຳຕົ້ມສຸກໄປນິດໜຶ່ງ ໃສ່ຫອມປ້ອມໄປນຳຈ້າ. ເອົາໄປປັ່ນນີ້ ປັ່ນແລ້ວແລ້ວກໍຈະໄດ້ແບບນີ້ ໃສ່ນ້ຳປາ ທີນີ້ນະ ແລ້ວກໍໃສ່ກະທຽມຊອຍ ກໍເສັດແລ້ວຈ້າ. ນ້ຳຈິ້ມຊີຟູດສູດນີ້ນະ ກິນກັບອີ່ຫຍັງ ຈິ້ມກັບອີ່ຫຍັງກໍແຊບ. ສຳລັບລິນນະ ຈະເຮັດແຕ່ສູດນີ້ຕະຫຼອດເລີຍ ເຮັດງ່າຍແລ້ວໄວ. ມື້ນີ້ກໍເຮັດຈິ້ມກັບຫອຍແມງພູ່ໂຕອວບໆແບບນີ້ເລີຍ ແຊບຢູ່ກໍ. ນ້ຳຈິ້ມນີ້ລິນຈະເປັນຄົນເຮັດ, ໜ້າທີ່ເຮັດນ້ຳຈິ້ມນະຈະເປັນລິນ, ສ່ວນໜ້າທີ່ໜຶ້ງຫອຍແມງພູ່ນະຈະເປັນອ້າຍບ່າວນາດ. ທຸກຄັ້ງທີ່ຊື້ຫອຍແມງພູ່ມາ ລິນກໍຈະໃຫ້ເພິ່ນເປັນຄົນໜຶ້ງເອງ ແບບຈະໄດ້ເບິ່ງຫອຍນຳນະ ບໍ່ໃຫ້ມັນສຸກໂພດ ໃຫ້ມັນສຸກພໍດີພໍດີ. ເບິ່ງມື້ນີ້ນະ ມີແຕ່ຫອຍຕົວໃຫຍ່ໆອວບໆ ໂຕໃຫຍ່ໆອວບໆແບບນີ້ ໜຶ້ງແລ້ວໃໝ່ໆ ແກະແລ້ວກໍຈິ້ມນ້ຳຈິ້ມຊີຟູດແຊບໆຈ້າ. ຫອຍແມງພູ່ມື້ນີ້ກໍຊື້ມາຫຼາຍໂລຄັກ ຄືຊິມັກຄັກຢູ່ຫຼອກ. ເພິ່ນວ່າກິນບໍ່ເບິດກໍເອົາໃສ່ຕູ້ເຢັນໄວ້ວ່າກໍ.